དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་ཆོས་ཀྱི་རྗེ། གཟི་བརྗིད་འོད་དཔག་མེད་ལ་གུས་ཕྱག་འཚལ། ཡེ་ཤེས་མཆོད་པར་བརྗོད་པའི་མེ་ཏོག་ཨུ་དུམ་ཝ་ར་ལྷ་རྣམས་ཡངས་པོར་བཞེས་ཏེ། ཡང་ང་དང་མཆེད་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུས་ཏེ། དེ་ནས་ད་མདང་འུ་ཚུགས་ཀ་ནང་བཞིན་དེ་འདི་ང་དང་བདེ་སྨོན་ཕྱོགས་ལ་སྐྱོད་ན། དེ་ནི་ང་དང་མདོ་ལས་གསུངས་པའི་རྒྱུད་བཞིའི་ཐོག་ནས་ང་དང་ཉམས་ལེན་མཛད་དེ་སྐྱོད་དེ་ཅིག་དང་ཡིན་ནོག། དེ་སྐྱོད་པ་སང་དེ་ནི་རྒྱུད་བཞིའི་ནང་ལས་དེ་ནི་རྒྱུད་དང་པོ་བོ་འདི་ཞག་སྔོན་ནས་ཞུས་ཚར་ཏེ་ད་རྒྱུད་གཉིས་པ། དེ་ནི་ཚོགས་བསགས་ཡན་ལག་བདུན་གྱི་སྒོ་ནས་དེ་ནི་ང་དང་ཉམས་ལེན་མཛད་ཚུལ་བོ་ཞུ་ནི་ཡོང་ཅིག་དང་ཡིན་ནོག། སྐྱོད་པ་སང་དེ་ནི་ཚོགས་བསགས་ཡན་ལག་བདུན་ནི་ནང་ན། དེ་ནས་གསུམ་པ་སྡིག་པ་བཤགས་པའི་ཡན་ལག་པོ་མདང་ལ་ཞུས་ཚར་ཏེ་ལས་ད། ང་དང་ད་བཞི་པ་ཕྲག་དོག་གི་གཉེན་པོ། དེ་ནས་རྗེས་སུ་ཡི་རང་བའི་ཡན་ལག་ཞུས་ཏེ། ད་དེ་བོ་ལའང་དེ་ནས་རྗེས་སུ་ཡི་རང་ཟེར་མཁན་ཁོ་རང་པོ་ཀ་ཟུག་ཞིག་ཡིན། དེ་ནས་དེ་བོ་ཧ་གོ་བའི་སྟེང་ནས་དེ་ནས་ཀ་ཟུག་བཅོས་ཏེ་དེ་ནས་ང་དང་རྗེས་སུ་ཡི་རང་སྒོམ་ཅེས་ཡོད་དེ་བཅོས་ཏེ་དེ་ནས་ང་དང་གཉིས་ཡོད་ཀ་ནོག། རྒྱུ་མཚན་བརྗོད་པ་དང་དེ་ནས་ཡི་རང་ངོ་གསུངས་ཏེ་ལས། འོ་ད་དེ་གཉིས་ཡོད་པའི་ནང་ནས་ལས་ད་མགོ་མ་ང་དང་དེ་ནས་རྗེས་སུ་ཡི་རང་ཟེར་མཁན་ཁོ་རང་པོ་ཀ་ཟུག་ཞིག་ཡིན་ནོག་ཟེར་ན་ད་དེ་བོ་ང་དང་ཚང་མས་རྗེས་སུ་ཡི་རང་རྗེས་སུ་ཡི་རང་ང་དེ་ང་དང་ཚང་མས་མོལ་ལེན་སྐྱོད་ད་ནོག་བ། ད་ང་དང་ལ་དྭགས་པ་ཚང་མ་ད་མང་ཆེ་མཁྱེན་ནས་ཅིག་དང་ཡིན་ནོག། ཡིན་ནའང་ད་ང་དང་ཏན་ཏན་བཅོས་ཏེ་ང་དང་ཐུགས་བསམ་སལ་ན་རྗེས་སུ་ཡི་རང་ཟེར་མཁན་པོ་ཀ་ཟུག་ཞིག་ཡིན་འདྲ་ཟེར་ཏེ་ང་དང་ཐུགས་བསམ་སལ་ཅེས་པོ་ཡིན་ན་བདེ་མོ་ནས་ནང་ནས་བདེ་མོ་བཅོས་ཏེ་ཚིག་གསལ་པོ་རང་མཉམ་པོ་སོང་ཟ་སྟེ་འདུག་ག་ལེ། གཞན་གྱི་དགེ་བ་སྤྱད་པ་ཐོས་པའི་ཚེ། དེ་ལ་ཕྲག་དོག་མི་དགེའི་སེམས་སྤངས་ནས། སྙིང་ནས་དགའ་བའི་རྗེས་སུ་ཡི་རང་ན། དེ་ཡི་བསོད་ནམས་མཉམ་དུ་ཐོབ་པར་གསུངས། གསུངས་ཏེ་ལེ། འོ་ད་དེ་བོ་ལ་དེ་ནི་རྗེས་སུ་ཡི་རང་ཟེར་མཁན་ཁོ་རང་རྒྱུ་མཚན་པོ་ཀ་ཟུག་ཞིག་ཡིན་ནོག་ཟེར་མཁན་པོ་སྟན་ན་མཛད་ཀྱི་ནོག། སྐྱོད་པ་སང་ད་ང་དང་ཡིན། གཞན་གྱི་དགེ་བ་སྤྱད་པ་ཐོས་པའི་ཚེ་གསུངས་ཏེ་ལེ། ད་གཞན་མ་སུ་དང་སུ་ཞིག་མཐོ་དམན་དྲག་ཞན་སྐྱ་སེར་ཕོ་མོ་སུ་དང་སུ་ཞིག་ཡིན་ན། སྟེང་བ་ནས་ལས་ཐོས་བསམ་སྒོམ་གསུམ་མཛད་ད་ཡོད་འགྲོ། དེ་ན་ཙོགས་ལ་ལས་འཆད་རྩོད་རྩོམ་གསུམ་མཛད་ད་ཡོད་འགྲོ། དེ་ན་ཙོགས་ལ་ང་དང་ལྷ་བྲིས་རྟེན་བཞེངས་མཛད་ད་ཡོད་འགྲོ། ཡར་མཆོད་མར་སྦྱིན་མཛད་ད་ཡོད་འགྲོ། སྡིག་སྤོང་དགེ་སྒྲུབ་མཛད་ད་ཡོད་འགྲོ། ད་དེ་ལ་སོགས་པའི་དེ་ནི་ང་དང་དགེ་བ་རྒྱ་ཆེན་མོ་ཞིག་མང་པོ་ཞིག་དེ་ནི་མཛད་ད་མཐོང་བ་ཞིག་དང་མཉམ་པོ་ཡང་ན་ཚོར་བ་ཞིག་དང་མཉམ་པོ་ལས་དེ་ཟ་ན་དེ་ནི་ང་དང་ཕྲག་དོག་ཟེར་མཁན་པོ་ང་དང་སེམས་མ་འདུལ་མཁན་ང་དང་སོ་སོ་སྐྱེ་བོ་འཇིག་རྟེན་པ་ཡིན་མཁན་ནི་བྱས་ཏེ་ལས་ང་དང་ངི་སེམས་སི་ནང་ཕྲག་དོག་ཟེར་མཁན་པོ་སྐྱེས་ཏེ་ཡོང་བ་ཀ་ནོག། ཕྲག་དོག་ཟེར་ན་ཅི་ཟེར་ནོག་ཟེར་ན་ལས། ད་ངས་དགེ་བ་ཞིག་ཅོ་མཁན་ཅོས་པ་ཡིན་ནའང་ངའི་དགེ་བ་བོ་མ་ཡིན། ཁོས་དེ་བོ་སྟོབས་ཆེན་ཅོས་པ་སང་ངའི་དེ་བོ་མ་རིན་མེད་ཞིག་སོང་། ངའི་དེ་བོ་མ་ས་སྣང་ཆུང་ཞིག་ཙོགས་ཤིག་གྱུར་ཧ་ལ་ད་མ་ནི་མ་འགྲིག་ས་མ་ཙོགས་ཤིག། དེ་ནས་ཡང་ངའི་དགེ་བ་བོ་ཁོའི་ཟིལ་གྱིས་གནོན་ཆ་ནོག་བསམ་མཁན་ནི་དེ་ནི་བསམ་པ་ཡོང་ན། ཡང་མིན་ན་ལས་དེ་མིན་ནའང་དེ་ནི་ང་དང་མི་དགའ་བའི་སེམས་པ་སྐྱེས་ཏེ་ལས། ད་ཁོ་ཅན་འདུག་ག་ནོག་པ། ད་ཁོ་རང་ཟུག་རིག་ཅོ་ནོག་པ་ཟེར་ཙོགས། ད་ང་དང་ཕྱུག་པོ་ཞིག་གི་དེ་ནི་དགེ་བ་ཞིག་ཅོ་ན་འོ་ཁོ་རང་མ་ནོར་ངོམ་ལྟ་ན་ནོག་པ་ཟེར་ཙོགས། ཁོ་རང་ཅན་འདུག་ག་ནོག་པ་ཟེར་ཙོགས། དེ་ནི་དེ་ཙོགས་ཟེར་འདུག་ན། དེ་ནི་དེ་བོ་མ་འགྲིག་ག་ནོག་མོལ་ལ་ནོག། ང་དང་ནོར་ཏེ་ནོག་མོལ་ལ་ནོག། དེ་བོ་ང་དང་ཕྲག་དོག་ཟེར་ནོག། ཕྲག་དོག་ཟེར་མཁན་པོ་ང་དང་ཅིག་ཐུགས་བསམ་སལ་ལ་ཞིག་དང་མཉམ་པོ་ལ་ཆོས་སི་ནང་ནས་ཕྲག་དོག་ཟེར་མཁན་པོ་ག་ཟུག་བཏགས་ཟེར་ཏེ་ནོག་ཟེར་ན་ལས། ཕྲག་པ་ཟེར་ན་སྤྱིར་བཏང་ང་དང་མིས་བཤད་ན་དཔུང་པ་གཉིས་ཀྱི་ཁེ་ཐོག་ག་འཛེགས་ན་ལས་རང་དཔུང་པའི་ཁ་འཛེགས་ན་དེ་བོ་ལ་ཕྲག་པ་ཟེར་ནོག། ཕྲག་པའི་ཁ་ཐོག་མི་ཞིག་ཞོན་ཏེ་ཡོང་ན་ལས་དེ་བོ་ནི་མ་བདེ་སོ་ཤེས་ཁ་ནི་འཇིག་པའི་ཁ་འཛེགས་ཟེར་ཏེ་ལས། འོ་ད་དེ་ཙོགས་ལ་ཨི་བོ་ཨི་ཕྲག་དོག་པོ་ག་ཟུག་བཏགས་འཛེགས་ཏེ་ནོག་ཟེར་ན། ང་དང་བློ་བསམ་བྱུང་ཤེས་རབ་ཟེར་ཏེ་ང་དང་སེམས་སི་ཁེ་ཐོག་ག་མ་ཤོངས་མཁན། སེམས་སི་མཇིང་པའི་ཁེ་ཐོག་ག་མ་ཤོངས་མཁན། སེམས་སི་ཕྲག་པའི་ཁ་མ་ཤོངས་མཁན་ནི་དེ་ནི་བསམ་པ་ཞིག་ཡིན་མཁན་ནི་བྱས་ཏེ་ལས་དེ་ནི་དོག་མོ་གྱུར་ཏེ་ཡོད་པ་སང་ཕྲག་དོག་ཟེར་ཤེས་སི་རྒྱུ་མཚན་པོ་དེ་ཡིན་ནོག་མོལ་ལ་ནོག། འོ་ད་དེ་ཙོགས་དེ་ནི་བསམ་པ་བོ་སྐྱེས་ཏེ་ཡོང་བ་ཞིག་དང་མཉམ་པོ་ལས། དེ་ནི་ང་དང་དེ་ནི་ཧ་གོ་བཅུག་སྟེ་ཨོ་ཧོ་ད་ཡོ་ང་རང་མ་འགྲིག་ག་ནོག་ཧ་ལ། དེ་ཙོགས་དགེ་བ་སྒྲུབ་ཅེས་པོ་ དེ་ནི་མ་འཇིགས་པོ་ཡིན་ཀ་ནོག་པོ། ད་ང་རང་སེམས་མ་ནུར་ཀ་ནས་བཞག་སྟེ་ལེ་དེ་ནི་སེམས་སི་ནང་ན་བསམ་པ་ངན་པ་ཞིག་སྐྱེས་ཏེ་ཡོང་བ་རག་ཕྲག་དོག་གི་བསམ་པ་བོ་སྐྱེས་ཏེ་ཡོང་འདུག་མ་ནི་མ་འགྲིག་སྟོ། ད་ཕྱིན་ཆད་ལ་ངས་དེ་ཙོགས་དེ་ནི་བསམ་པ་བོ་མ་ནི་མི་ཅོ་ཧེ་བསམ་ཅེས་དང་། ལྷག་པར་དུ་ཡིན་ན་ནང་གསུང་མཁན་སྙིང་ནས་དགའ་བའི་རྗེས་སུ་ཡི་རང་ན་གསུང་མཁན་ནང་བཞིན་ལ་སྙིང་ཐག་པ་ནས་ཐད་པོ་རང་མཉམ་པོ། དགའ་མོ་རང་མཉམ་པོ་ལ། ཨོ་ཧོ་དེ་ཙོགས་དགེ་བ་སྒྲུབ་ཅེས་པོ་མ་ཐིག་ན་མེད་ཀ་ནས་བསོད་བདེ་བསོད་ནམས་ཆེན་མོ་ཡིན་ནོག། ཧ་ཅང་ངི་མ་ཡིན། ཁོ་ཚེ་སྔོན་མ་བསོད་ནམས་བསགས་ཀ་ནས་བཞག་སྟེ་ལེ་ཚེ་འདི་རང་རྒྱུ་ནོར་དཔལ་འབྱོར་ཕུན་སུམ་ཚོགས་པ་བསྒྲུབས། དེ་རྒྱུ་ནོར་དཔལ་འབྱོར་ཕུན་སུམ་ཚོགས་པ་བསྒྲུབས་པའི་མ་ཚད། འབྱོར་པའི་མ་ཚད་འདི་རུང་ཨི་ཟུག་དགེ་བ་སྟོབས་ཆེན་རྒྱ་ཆེན་མོ་མཛད་ཅེས་པོ་ཧ་ཅང་ངི་འཇིགས་པོ་ཡིན་ནོག་མ་དྲག་པོ་ཡིན་ནོག་བསམ་སྟེ་ལེ། དེ་ནི་བསམ་པ་སྐྱེ་ཐུབ་ནོག་ལེ། དེ་བོ་ལ་རྗེས་སུ་ཡི་རང་ཞུ་ནོག། ད་དེ་ཙོགས་རྗེས་སུ་ཡི་རང་སྒོམ་ན་ལེ། དེ་དགེ་བ་བོ་ང་ཏང་རང་འདྲ་འདྲ་ཐོབ་པ་ཀྱག། དགེ་བ་སྒྲུབ་མཁན་པོ་སི་ལེ་དེ་ནི་ཀ་རོར་མང་པོ་ཞིག་བཏང་སྟེ་ཡོད་འགྲོ། མ་ཀ་ལས་མང་པོ་ཞིག་བརྒྱབ་སྟེ་ཡོད་འགྲོ། མ་ཀ་ལས་བར་དུ་མང་པོ་བརྒྱབ་སྟེ་རྒྱུ་ནོར་དཔལ་འབྱོར་མང་པོ་བཏང་སྟེ་ལེ་བསོད་ནམས་ཞིག་བསགས་ཏེ་ཡོད་ཀ་ནོག་པ། རང་གི་པེ་ནི་ཅི་ཡང་བཏང་སྟེ་མེད་ནའང་རང་གི་ཀ་ལས་མ་ཡི་རྩེ་བིག་ཤི་ཡང་བརྒྱབ་སྟེ་མེད་ནའང་ལེ། དེ་ཁོང་རྒྱུད་ལ་ཙམ་ཞིག་བསོད་བདེ་བསོད་ནམས་ཐོབ་པ་འགྲོ། དེ་བོ་འདྲ་འདྲ་ང་ཏང་ནང་ཐོབ་ཅེས་སི་ཐབས་མ་དྲག་པོ་ཞིག་ཡིན་ཀ་ནོག། ད་རྗེས་སུ་ཡི་རང་ཟེར་མཁན་པོ་ང་ཏང་འགྲོ་སོང་མ་ནེ་ཆ་རྒྱུ་མེད་མཁན། ཀ་ལས་བར་དུ་མ་ནེ་མེད་མཁན། ད་རྗེས་སུ་ཡི་རང་བའི་སང་དེ་ནི་ང་ཏང་དགེ་བ་སྒྲུབ་ཅེས་ལ་ནུས་པ་ཆེ་ཞིག་ང་ཏང་མ་ནེ་མེད་ཀ་ནོག། དེ་སོང་པ་སང་དེ་ནི་བཅོམ་ལྡན་འདས་ཀྱི་མདོ་ཡི་ནང་ནས་ཡང་ནས་ཡང་དུ་གསུངས་ཏེ་ཡོད་དེ་ནོག། དཔེ་བོར་ན་ལེ་སྔོན་མ་དེ་ནི་རྒྱལ་པོ་གསལ་རྒྱལ་ལེ་སངས་རྒྱས་བཀའ་དྲིན་ཅན་འཁོར་དང་བཅས་པ་ནི་དགྲ་བཅོམ་པ་500་དང་བཅས་པ་དེ་ནི་གུང་ཚིགས་ཀ་གདན་འདྲེན་ཞུས་ཏེ་ཟླ་བ་གཉིས་ཚག་པ་ལེ་དེ་ནི་ཁོང་གུང་ཚིགས་ཕུལ་ལེ། དེ་ནི་འདོན་ཐང་ཕུལ་ཏེ་དེ་ནི་རྒྱ་ཆེན་མོ་བསོད་ནམས་མ་རྒྱ་ཆེན་མོ་བསགས་ཏེ་གུང་ཚིགས་ཡོན་ན་བཅས་པ་ཕུལ་ལིན་ཆ་ཡོད་ཀ་ནོག། དེ་དུས་མིན་ན་དབུལ་མོ་གྲོང་ཡུལ་མ་ཟེར་མཁན་ཅིག་ཡོད་ཀ་ནོག། མ་གཙང་མཁན་ཅིག་སྤྲང་ཚང་མ་ལ་ལྷུང་འདུག་མཁན་ཅིག། དེ་དབུལ་མོ་བསམ་པས་ན་བསམ་མ་ཡོད་ཀ་ནོག། ཨོ་ད་རྒྱལ་པོ་གསལ་རྒྱལ་ཞུ་མཁན་པོ་ཨི་ཟུག་ཚེ་སྔོན་བསོད་ནམས་བསགས་མཁན་ཆེན་མོ་གྱུར། དེ་མ་ཚད་པའི་ཨི་ཟུག་དེ་ནི་ཚོགས་བསགས་པའི་ཞིང་སངས་རྒྱས་མངོན་སུམ་ལ་ཕེབས་ཏེ་དགྲ་བཅོམ་པ་འཁོར་དང་བཅས་པ་ཚང་མ་ལ་ཨི་ཟུག་ཚོགས་བསོད་ནམས་རྒྱ་ཆེན་མོ་བསགས་ཅེས་པོ་བསོད་ནམས་ཆེ་སྐལ་བ་བཟང་བསམ་སྟེ་ལེ་མ་སེམས་ཐད་པོ་ན་མཉམ་པོ་དཀའ་མོ་ན་མཉམ་པོ་རྗེས་སུ་ཡི་རང་ཕུལ་ལ་ཡོད་ཀྱང་། དེ་ཕུལ་ལ་ཅིག་དང་མཉམ་པོ་ལ་དེ་ནི་དེའི་བསམ་པ་བོ་སངས་རྒྱས་བཀའ་དྲིན་ཅན་ནི་མཁྱེན་ཏེ་ལེ་དེ་ནི་རྒྱལ་པོ་ཕི་ཏོ་བ་དེ་ནི་འདོན་ཐང་འདོན་ཚར་བའི་སྟིང་ནས་ཡོན་བསྔོ་མཛད་ཟ་ན་ལེ། དེ་ནི་རྒྱལ་པོ་ཉེ་རང་དགེ་བ་སྒྲུབ་མཁན་པོ་རྒྱལ་པོ་ཉེ་རང་བསྔོ་དགོས་ཤེས་ཟེར་ནོག། ཉེ་རང་སང་བསོད་བདེ་བསོད་ནམས་ཆེ་ཞིག་འདུག་དེ་བོ་བསྔོ་དགོས་ཤེས་ཟེར་ནོག་གསུངས་ཏེ་གསུངས་པ་ཞིག་དང་མཉམ་པོ་ལེ། དེ་ནི་རྒྱལ་པོ་སི་སུ་བསོད་བདེ་བསོད་ནམས་ཆེ་ཡོད་ན་དེ་བསྔོ་མཛད་ཞུ་ཞིག་དང་མཉམ་པོ་ལེ། དེ་ནི་སངས་རྒྱས་བཀའ་དྲིན་ཅན་ནི་དེ་ནི་དབུལ་མོ་གྲོང་ཡུལ་མའི་མིང་ནས་བོས་ཏེ་དེ་ནི་བསྔོ་བ་མཛད་ཀ་ནོག་ཞུ་ནོག། དོན་དུ་རྒྱལ་པོས་དེ་ནི་ཟླ་བ་གཉིས་ཚག་པ་ཚོགས་བསོད་ནམས་བསགས་མཁན་ནང་དབུལ་མོ་གྲོང་ཡུལ་མའི་མ་ཡི་ཐིགས་པ་ཅི་ཡང་ཞབས་ཕྱི་ཞུས་ཏེ་མེད་ཀ་ནོག་པ། དེ་བོ་རྒྱུད་ལའང་བསོད་བདེ་བསོད་ནམས་འདྲ་འདྲ་ཐོབ་སྟེ་དགེ་བ་བོ་མཉམ་པོ་བསྔོ་བ་མཛད་པ་སང་དེ་ནི་རྒྱལ་པོའི་རྒྱུད་ལ་ལེ་དེ་ནི་རྩ་བ་བཞི་སི་དེ་ནི་བསོད་བདེ་བསོད་ནམས་ཐོབ་ཅེས་སི་སྐལ་བ་ཅན་ལ་འགྱུར་ཤེས་དེ་ཟུག་བྱུང་སོང་ཟེར་ཏེ་ལོ་རྒྱུས་མ་རྒྱས་པ་རིང་མོ་བཞུགས་ཏེ་ཡོད་དེ་ནོག། འོ་ད་དེ་བོ་ཉེ་ཞ་རང་ཚང་མས་གསན་ཏེ་ཡོད་འགྲོ་མང་པོ། དེ་ནི་དེ་སྐྱོད་པ་སང་ད་ངས་མང་པོ་མ་ཞུ་བ་ལེ། ད་དེ་ཙོགས་དེ་ནི་ཕན་ཡོན་ཀུན་དྲན་པའི་ཐོག་ན་ལེ། དེ་ནི་ང་ཏང་རྗེས་སུ་ཡི་རང་ཟེར་མཁན་པོ་དེ་ཟུག་མ་རྩ་ཆེན་མོ་རག་ཧ་ལ་མ་དགེ་བ་སྒྲུབ་ཅེས་སི་ཕིའ་ཏེ་རིག་ག་མ་བདེ་མོ་ཞིག་རག་བསམ་སྟེ་ང་ཏང་ཡིད་ལ་བོར་ཏེ་ནམ་ཡིན་ནའང་དེ་ངོ་ཡོང་ངོ་ནས་ང་ཏང་ཚོགས་པ་ཆེན་མོ་ཞིག་ཡོད་འགྲོ། དེ་ངོ་ཡོང་ངོ་ནས་དེ་ནི་ང་ཏང་ཅིག་དགེ་བ་སྟོབས་ཆེན་ཞིག་མཛད་ད་ཡོད་འགྲོ། སུ་དང་སུ་ཞིག་དགེ་བ་ཞིག་མཛད་ད་ཡོད་འགྲོ། སྟོད་སྨད་དྲག་ཞན་སྐྱ་སེར་ཕོ་མོ་སུ་དང་སུ་ཞིག་གིས་ཅི་དང་ཅི་ཞིག་མཛད་ད་ཡོད་ནའང་སྟེང་ངོ་ལ་ལེ་སྙིང་ཐག་པ་ནས་དེ་ནི་རྗེས་སུ་ཡི་རང་སྒོམ་མ་མཛད་ན་ལེ་མ་བསོད་བདེ་བསོད་ནམས་རྒྱ་ཆེན་མོ་འཕེལ་ཅེས་ཟེར་ནས་ཐབས་ཟབ་མོ་དྲག་ཤོས་བྱིན་རླབས་ཅན་བཞུགས་ཏེ་ཡིན་ནོག། དེ་སོང་པ་སང་ང་ཏང་ཚང་མས་རྗེས་སུ་ཡི་རང་སྒོམ་ཅེས་ལ་བསླབ་དགོས་ཤེས་པོ་མ་ཁག་ཅན་ཡིན་ནོག་མོལ་ཏེ། ད་དེ་བོ་རྒྱུ་མཚན་བརྗོད་པ་སོང་སྟེ་ནོག། ད་དེ་སྟིང་ན་ད་ང་ཏང་ཡིན། དེ་འོང་ད་དཔེ་བོར་ན་ལེ། དེ་ནི་དེ་རྗེས་སུ་ཡི་རང་ཕུལ་མཁན་པོ། དེ་ནི་ང་ཏང་ད་མངོན་སུམ་མ་དགེ་བ་སྒྲུབ་མཁན་པོ་ད་བསོད་བདེ་བསོད་ནམས་མ་རྒྱ་ཆེན་མོ་ཐོབ་བ་ནོག་པ། ང་ཏང་རྗེས་སུ་ཡི་རང་ཕུལ་མཁན་པོ་ལ་ད་དགེ་བ་ཆུང་ངུ་ཅིག་མ་ནེ་ཐོབ་བ་དེ་བསམ་ན། དེ་བོ་མེན་ནོག་མོལ་ལ་ནོག། དེ་བོ་ང་ཏང་ཟན་ཁར་ཇི་བགོས་ཏེ་བཏང་ཙོགས་ལ་དེ་ཙོགས་མ་ནེ་མ་ནོག། ཁོ་རང་བགོས་ཏེ་ཁྱེར་ར་ཙོགས་ལ་ང་ཏང་ཅ་ལག་ཞིག་བགོས་བཏང་ན་ལེ་སོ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 ་དེ་ནི་ཕེད་ཕེད་མ་ནེ་ཐོབ་བ་མ་ནོག་ལེ། དེ་ཙོགས་མ་ནེ་མ་ནོག། འདྲ་འདྲ་ལེ་བསམ་པའི་དབང་སྟོབས་ཤུགས་སེ་དེ་ནི་ང་ཏང་ རང་བཞིན་ནི་དེ་ནི་ང་དང་ཚང་མ་ལ་དེ་ནི་དགེ་བ་བོ་འདྲ་འདྲ་ཐོབ་ཅེས་སི་ནུས་པ་ཡོད་ཁན་ནོག་མོལ་ཁན་བོ་མཁྱེན་པའི་ཐོག་ན་དེ་ཟུག་ག་དེ་ནི་རྗེས་སུ་ཡི་རང་ཟེར་ཁན་བོ་རྩ་ཆེན་མོ་ཡིན་ཁན་བོ་ང་དང་ཚང་མའི་ཐུགས་ལ་བཞག་སྟེ་དེ་ནི་དུས་རྒྱུན་དུ་ནི་ཉམས་ལེན་མཛད་དགོས་ཤེས་ཡིན་ནོག། བདེན་པ་ང་དང་ཚང་མའི་ད་ལགས་པའི་བསོད་བདེ་བསོད་ནམས་ཡིན་ནོག། ང་དང་ཚང་མའི་མཁའ་འགྲོ་སྲིན་བསོད་ནམས་ཆེ་སྐལ་བ་བཟང་ཟེར་ཤེས་ཤིག་ང་དང་རང་བཞིན་ནི་ཁ་ནས་བིངས་ཏེ་ཡོང་ནོག། དེ་ཙམ་ཞིག་གིས་ང་དང་སྙིང་ནང་ཁོ་སེམས་ནང་ཁ་ནང་སྟོན་པའི་སེམས་ནང་དྲན་ཏེ་སེམས་ནས་དྲན་ཏེ་མ་གཏོགས་ཁ་ནས་བིང་ཡང་མ་ནོག། འོ་ད་དེ་རང་བཞིན་ནས་ནི་སེམས་ནང་སེམས་རྒྱུད་ལ་བྱིན་རླབས་འཇུག་ཅེས་དང་དེ་ལྷག་པར་དུ་བསོད་བདེ་བསོད་ནམས་འཕེལ་ཅེས་སི་ཐབས་བཟང་མོ་ཞིག་ང་དང་ཚང་མ་ལ་ཡོད་དེ་ནོག། ད་དེ་ཡོད་ཁན་བོ་དེ་ནི་ང་དང་ཚང་མའི་ལག་ལེན་ནི་ཁང་སྟེ་ཡང་ནས་ཡང་དུ་དེ་ནི་ང་དང་སྒོམ་ཅེས་པོ་གསུངས་ཏེ་ནོག། ད་ཡིན་ནི་ཐུར་ལ་ཡིན་ནོག་ལེ། དེ་ཕྱིར་འཕགས་པ་རྣམས་དང་སོ་སྐྱེ་ཡི། དགེ་བ་གང་བསྒྲུབས་ཀུན་ལ་ཡི་རང་ངོ་། བླ་མེད་བྱང་ཆུབ་མཆོག་ཏུ་སེམས་བསྐྱེད་ནས། འགྲོ་དོན་རྒྱ་ཆེན་མཛད་ལ་ཡི་རང་ངོ་། མི་དགེ་བཅུ་པོ་སྤང་བ་དགེ་བ་བཅུ། གཞན་གྱི་སྲོག་སྐྱོབ་སྦྱིན་པ་གཏོང་བ། སྡོམ་པ་སྲུང་ཞིང་བདེན་པར་སྨྲ་བ་དང་། འཁོན་པ་འདུམ་ཞིང་ཞི་དུལ་དྲང་པོ་སྨྲ། དོན་དང་ལྡན་པའི་གཏམ་བརྗོད་འདོད་པ་དང་། བྱམས་དང་སྙིང་རྗེ་སྒོམ་ཞིང་ཆོས་ལ། དགེ་བ་དེ་རྣམས་ཀུན་ལ་ཡི་རང་ངོ་། ཕྱོགས་བཅུའི་སངས། དགེ་བ་དེ་རྣམས་ཀུན་ལ་ཡི་རང་ངོ་ཟེར་ཁན་ཚགས་པ་ལེ། དེ་ནི་ད་རྗེས་སུ་ཡི་རང་བ་དངོས་སྒོམ་ཅེས་པོ་ད་ན་མཛད་དེ་ནོག། ད་སྐྱོད་པ་སང་ད་དེ་ཙོགས་རྒྱུ་མཚན་ཤེས་པའི་ཐོག་ན་ལེ། ད་རྗེས་སུ་ཡི་རང་ངོ་མ་བོ་དེ་ནི་འཕགས་པ་མོལ་ཏེ་ལེ། འཕགས་པ་ད་ས་ཆེན་པོ་ལ་བཞུགས་པའི་དེ་ནི་བྱང་ཆུབ་སེམས་དཔའ་ཚང་མ་དང་། དེ་ནི་སོ་སོ་སྐྱེ་བོ་འཕགས་པ་རྣམས་དང་སོ་སྐྱེ། སོ་སོ་སྐྱེ་བོ་ཟེར་ན་ང་དང་ཙོགས་སོ་སོ་སྐྱེ་བོའི་ས་བཞུགས་ཁན་སུ་དང་སུ་ཞིག་ཡིན་ནའང་ད་དེ་ཚང་མས་དེ་ནི་ཟག་བཅས་ཀྱི་དགེ་བ་ཡིན་འགྲོ། ཟག་མེད་ཀྱི་དགེ་བ་ཡིན་འགྲོ། ད་དེ་ཙོགས་དགེ་བ་དག་ས་སྔོན་ནས་ཞུས་ཁན་ནང་བཞིན་ང་དང་ཐོས་བསམ་སྒོམ་གསུམ་འཆད་རྩོད་རྩོམ་གསུམ་ལྷ་བྲིས་རྟེན་བཞེངས་ཅི་དང་ཅི་ཞིག་ཡར་མཆོད་མར་སྦྱིན་ལ་སོགས་པ་དགེ་བ་ཅི་དང་ཅི་ཞིག་བསྒྲུབས་ཏེ་ཡོད་ནའང་ལེ། དེ་ཚང་མ་ལ་དེ་ནི་སྙིང་ཁོང་རུས་པའི་གཏིང་ནས་དེ་ནི་དགའ་ཞིང་སྤྲོ་བའི་ངང་ནས་དེ་ནི་བསོད་ནམས་ཆེ་སྐལ་བ་བཟང་ཟེར་ཏེ་ལེ་ཀུན་ལ་རྗེས་སུ་ཡི་རང་སྒོམ་ཅེས་པོ་གསུངས་ཏེ་ནོག། དགེ་བ་གང་བསྒྲུབས་ཀུན་ལ་ཡི་རང་ངོ་གསུངས་ཏེ་ནོག། དེ་ན་ནང་བཞིན་ན་ལེ་ད་བླ་མེད་བྱང་ཆུབ་མཆོག་ཏུ་སེམས་བསྐྱེད་ནས་གསུང་ཁན་བོ། ད་བྱང་ཆུབ་སེམས་དཔའ་ཚང་མས་ལེ། ད་བླ་ན་མེད་པའི་བྱང་ཆུབ་མཆོག་ཏུ་ཐུགས་བསྐྱེད་དེ། དེ་ནས་མངོན་སུམ་ནས་ཡིན་ནའང་འདྲ། ཡང་མིན་ན་ལེ་བརྒྱུད་ནས་ཡིན་ནའང་འདྲ། དངོས་སམ་བརྒྱུད་ནས་དེ་ནི་འགྲོ་བའི་དོན་རྒྱ་ཆེན་མོ་ཞིག་མཛད་ད་ཀྱག་ནོག། སངས་རྒྱས་དང་བྱང་ཆུབ་སེམས་དཔའ་ཚང་མས། ད་དེ་ཙོགས་དེ་ནི་མཛད་ཁན་ཚང་མ་ལ་ལེ། འགྲོ་དོན་རྒྱ་ཆེན་མཛད་ལ་ཡི་རང་ངོ་གསུངས་ཏེ་ལེ་བ། ད་འགྲོ་བའི་དོན་རྒྱ་ཆེན་མོ་མཛད་ཁན་ཚང་མ་ལ་དེ་ནི་རྗེས་སུ་ཡི་རང་ངོ་ཟེར་ཏེ་རྗེས་སུ་ཡི་རང་སྒོམ་ཅེས། དེའང་དེ་ནི་ང་དང་འགྲོ་དོན་ཟེར་ཁན་བོ་མ་མིང་ཅན་ཅིག་སྐད་གྲགས་ཅན་ཅིག་འུར་འུར་ཁྲོབ་ཁྲོབ་ཁྲ་ཁྲ་ཟིང་ཟིང་རྒྱ་ཆེན་མོ་ཞིག་དགོས་ས། འགྲོ་དོན་ཟེར་ཁན་བོ་ང་དང་མཐོ་དམན་དྲག་ཞན་ཚང་མས་མཛད་ཐུབ་ཅེས་ཡོད་ཀྱང་། ང་དང་ཚང་མས་འགྲོ་དོན་རྒྱ་ཆེན་ཟེར་ར་ཞིག་དང་མཉམ་པོ་ལེ། མ་དེ་ནས་ཅིག་བླ་མ་ཆེན་མོ་འོན་ཙོགས་དགེ་བཤེས་མཁས་པ་འོན་ཙོགས་ད་དེ་ན་ཙོགས་ལ་ལེ། མ་མི་སྟོབས་འབྱོར་ཆེན་མོ་ཞིག་ཡོད་ཁན་མ་གཏོགས་པའི་དེ་ནས་ཅིག་འགྲོ་དོན་ཅིག་མཛད་ཉན་ཅེས་མེད་ཀ་མ་ནོག་པ་ཟེར་ན་དེ་བོ་མ་ནོག། ང་དང་ཆེ་མི་ཆུང་མི་སུ་དང་སུ་ཞིག་ཡིན་ནའང་ལེ། ང་དང་འགྲོ་དོན་མཛད་ཐུབ་ཅེས་ཡོད་ཀ་ནོག། འགྲོ་དོན་ཟེར་ཁན་བོ་ཀ་ཟུག་ཤེས་ཟེར་ར་ནོག་ཟེར་ན་ལེ། ང་དང་ཕན་སེམས་བཟང་པོ་ཆུང་ཅིག་སྐྱེས་ཏེ་ཡོང་ནའང་དེ་བོ་འགྲོ་དོན་ཡིན་ནོག། གཞན་མ་ཞིག་ག་ལེ་ང་དང་ཁ་ཕན་ཚིག་ཕན་ཚིག་འཇམ་པོ་ཞིག་ཟེར་ཏེ་ལེ། ཁོའི་སེམས་འདུལ་ཐབས་ནང་ཁོ་ཨ་མ་འདི་ཕྱི་གཉིས་ཀ་ལ་ཕན་ཅེས་སི་ཐབས་ཤིག་བསྟན་ཐུབ་ན་ལེ། དེ་བོའང་ང་དང་འགྲོ་དོན་ཡིན་ནོག། དེ་ན་ཙོགས་ལ་ལེ་མི་ཁ་ལོ་སྐྱོང་པོ་ཞིག་ཡོད་ན། དགེ་བའི་ཕྱོགས་ལ་བློ་མ་སྐྱེ་མི་ཐུབ་ཁན་ཞིག་ཡོད་ན། དེ་བོའང་ཐབས་རྣམ་པ་སྣ་ཚོགས་སི་སྒོ་ནས་ང་དང་ཆོས་སི་ཕན་ཡོན་བཤད་དེ་ཉན་ཅེས་འདུག་ག། འོ་ད་ང་དང་དེ་ནི་ཅིག་ལ་རྒྱུ་འབྲས་བཤད་དེ་ཉན་ཅེས་འདུག་ག། འོ་ད་ཀ་ཟུག་ཅོས་ཏེ་ཐབས་བདེ་མོ་ཅོས་ཏེ་ང་དང་རྩ་བའི་ཞིག་དེ་ལོ་ན་བོ་ཆོས་ཕྱོགས་ལ་བསྒྱུར་ཏེ་ལེ། ཆོས་སི་ཕིའ་བསམ་པ་ཆུང་ཅིག་སྐྱེ་ཐུབ་ན་དེ་བོའང་འགྲོ་དོན་ཡིན་ནོག། དེ་ན་ཙོགས་ལ་ལེ་རང་རང་སོ་སོའི་དེ་ནི་ང་དང་གཟིམ་ཁང་ན་བཞུགས་ཏེ་ལེ། དགེ་སྦྱོར་རྣམ་པར་དག་པ་སྒོ་སྐྱབས་འགྲོ་ནས་བཟུང་སྟེ་མཇུག་བསྔོ་བ་སྨོན་ལམ་ཚགས་པ་ལ་རྒྱལ་ལ་ཅིག་དེ་ནི་དགེ་སྦྱོར་རྣམ་པར་དག་པ་ཐུན་གཅིག་བཅོས་ཏེ་ལེ། དེ་ནི་དེ་བོ་བསྔོ་བ་རྣམ་པར་དག་པ་རྒྱས་བཏབ་སྟེ་སྒྲུབ་ཐུབ་ན་ལེ། དེ་བོའང་འགྲོ་དོན་ཞུ་ནོག། འོ་ད་དེ་ཙོགས་དེ་ནི་འགྲོ་དོན་ཆེ་ཕྲ་ཆུང་གསུམ་ཅི་དང་ཅི་ཞིག་སྒྲུབ་པ་ན་དེ་ཚང་མ་ལ་ལེ། རྗེས་སུ་ཡི་རང་ངོ་ཞུས་ཏེ་ནོག། འགྲོ་དོན་རྒྱ་ཆེན་མཛད་ལ་ཡི་རང་ངོ་ཞུས་ཏེ་ནོག། ད་མི་དགེ་བཅུ་པོ་སྤང་བ་དགེ་བ་བཅུ་གསུང་མཁན་པོ་ད་མདང་སྔོན་ལ་ང་ཏང་སྡིག་པ་བཤགས་པའི་སྐབས་ལ་དེ་ནི་མི་དགེ་བ་བཅུ་རེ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 ་བཞིན་དུ་ང་ཏང་ཞིབ་གསལ་བཅོས་ཏེ་ཞུས་ཏེ་ཡིན་ནོག་ཨ་ལེ། འོ་ད་མི་དགེ་བ་བཅུ་སྤང་ཐུབ་ན་ལེ་ཁོ་རང་བཞིན་ནི་དགེ་བ་སྒྲུབ་སྟེ་ཡོང་ནོག་འོ་མ་ལོ་ནོག། མི་དགེ་བཅུ་པོ་སྤང་བ་དགེ་བ་བཅུ་གསུངས་ཏེ་ལེ། ཡིན་ནའང་ད་ང་ཏང་དམིགས་བསལ་ལེ་ལེ། ང་ཏང་ཡིན་ད་མི་དགེ་བཅུ་སྤོང་བ་ཚུལ་ཁྲིམས་ཁོ་རང་སྲུང་ཐུབ་ནའང་ལེ་སྐྱེ་བ་རྟིང་མ་ང་ཏང་མི་ལུས་ཕུན་སུམ་ཚོགས་པ་ལེན་ཆོག་ཆོག་ཡོད་དེ་ནོག་གསུངས་ཏེ་ང་ཏང་གསུངས་ཏེ་ཡོང་འདུག་ཨ་ལེ། འོ་ད་དེ་སྐད་པ་སང་མི་དགེ་བཅུ་པོ་སྤང་བ་དགེ་བ་བཅུ་གསུངས་ཏེ་ནོག། ཡིན་ནའང་དམིགས་བསལ་ལེ་དེ་ནི་ང་ཏང་དགེ་བ་བཅུ་དེ་ནི་སྒྲུབ་ཡིན་བསམ་ན་ལེ། མི་དགེ་བཅུ་སྤངས་ཏེ་དགེ་བ་བཅུ་ཁྱད་པར་དུ་དེ་ནི་ང་ཏང་སྒྲུབ་ཡིན་བསམ་ན་ལེ། དེ་ནི་ང་ཏང་འདི་ཅག་སྲོག་གཅོད་པ་བོ་སྤངས་ཏེ་ལེ། དེ་ནི་གཞན་གསོན་ངེས་སུ་ནི་སྲོག་སྐྱབས་ཅེས། འོ་ད་ཞབས་ཚོང་པའི་ལག་ནས་ང་ཏང་ས་ཆ་ཅན་ནི་དེ་ནི་དུད་འགྲོ་ཡོད་ན་འོ་ད་དེ་བོ་དེ་ནི་ང་ཏང་ཉོས་ཏེ་ཁྱོངས་ཏེ་ལེ། ཕན་བཏགས་ཅེས། འོ་ད་ང་ཏང་ཡིན། དེ་ནི་སེམས་ཅན་ཚེ་ཐར་ལ་ཕུད་ཅེས། འཆི་ངེས་པའི་སྲོག་བླུ་བཏང་ཅེས། འོ་ད་དེ་ཟུག་མཛད་ན་ལེ། ཡིན་ནའང་ཁོ་སེམས་ཅན་ཚེ་ཐར་བཏང་ཅེས་པོ་ཁོ་མ་ཤི་འདུག་ཅེས་སི་ཐབས་ཤིག་མ་ནི་མེད་ཀ་ནོག། ཨི་འཇིག་རྟེན་ན་སྐྱེས་ཚར་ནི་བ་ལ་ཁོ་མ་ཤི་འདུག་ཅེས་སི་ཐབས་ཤིག་མེད་ཀ་ནོག་པ། ཡིན་ནའང་ཁོ་ཁོ་རང་ཚེ་ཚད་པོ་ག་ཟུག་ཞིག་ན་ཤེས་ཡོད། ཁོ་རེ་ལས་སི་བྱས་ཏེ་ལེ་ཙམ་ཅིག་འདུག་ཅེས་ཡོད། འོ་ད་དེ་ཚད་པོ་ཚེ་མཐར་ཕྱིན་བཅུག་ཀ་ནི་ཕན་ཡོན་ལ་བརྟེན་ཏེ་ལེ། ང་ཏང་རང་དེ་ནི་ཚེ་རབས་ནས་ཚེ་རབས་བ་ཚེ་རིང་ནད་མེད་བདེ་སྐྱིད་ཕུན་སུམ་ཚོགས་པ་ཐོབ་ཅེས། འདི་ཞག་ང་ཏང་སྲོག་བཅད་ན་ལེ་ང་ཏང་དམྱལ་བ་སྐྱེ་ཅེས་དང་ལྷག་པར་དུ་ཚེ་རབས་ནས་ཚེ་རབས་བ་ཚེ་ཐུང་འགྱུར་ཅེས་ལ་སོགས་པ་དེ་ཟུག་གི་དེ་ནི་མི་དགེ་བའི་དེ་ནི་ཉེས་དམིགས་མང་པོ་ཞིག་ཡོད་ད་ལེ། འོ་ད་དེ་བོ་མགོ་ལྡོག་སྟེ་ལེ། དེ་ནི་ང་ཏང་ཡིན། ད་ཚེ་ཐར་ཕུད་ན་ལེ་དེ་ནི་ཚེ་རིང་མོ་འགྱུར་ཅེས། ང་ཏང་མི་ཞིག་གི་ཚེ་ཐར་13་བཏང་ཐུབ་ན་ལེ་མི་བོ་ཐོ་རེ་སྣང་ལ་ཤི་ཅེས་ཡིན་ནོག་ཟེར་མཁན་ཅིག་ཡིན་ནའང་ལོ་3་ཚེ་རིང་ཉན་ནི་མོལ་ཏེ་ང་ཏང་དེ་ཟུག་གི་ཕན་ཡོན་མང་པོ་ཞིག་གསུངས་ཏེ་འདུག་བ་ལེ། འོ་ད་དེ་ཀུན་ང་ཏང་ཐུགས་ལ་བཞག་སྟེ་ཙམ་ཐུབ་དེ་ནི་ང་ཏང་སྲོག་གཅོད་པ་སྤངས་ཏེ་གཞན་མའི་སྲོག་སྐྱབས་ཅེས་པོ་དགེ་བ་དང་པོ། དེ་ནི་གཞན་གྱི་སྲོག་སྐྱབས་སྦྱིན་པ་གཏོང་བ་དང་གསུངས་ཏེ་ལེ། ད་སྦྱིན་པ་གཏོང་བ་གསུངས་ཞིག་དང་མཉམ་པོ་ལེ། ད་གཞན་མ་འོན་ལ་ལེ། ད་ང་ཏང་མ་བྱིན་པ་ལེན་པའོ་སྤངས་ཏེ་རང་ཡོད་མཁན་པོ་གཞན་མའི་ནོར་ཡོང་བ་ལྐོག་སྟེ་ཁྱོང་ཅེས་རྐུས་ཏེ་ཁྱོང་ཅེས་པོ་ད་མ་རྩ་མེད་ལེ་མ་སྤངས་ཏེ་ལེ། ད་རང་ཡོད་མཁན་པོ་ཕངས་པ་མེད་པའི་ཐོག་ནས་དེ་ནི་སེམས་ཅན་གཞན་མ་ཚང་མ་ལ་སྦྱིན་པ་བཏང་ཅེས། འོ་ད་སྦྱིན་པ་བོ་ས་ལ་མཛད་ན་ལེ་ངས་དུས་རྒྱུན་ཞུ་ང་ཏང་སློབ་དཔོན་ཟླ་བ་གྲགས་པས་ང་ཏང་གསུངས་ཏེ་ཡོང་འདུག་ལེ། སྐྱེ་བོ་འདི་ཀུན་བདེ་བ་མངོན་འདོད་ཅིང་། མི་རྣམས་བདེ་བའང་ལོངས་སྤྱོད་མེད་མིན་ལ། ལོངས་སྤྱོད་ཀྱང་ན་སྦྱིན་ལ་འབྱུང་མཁྱེན་ནས། ཐུབ་པས་དང་པོ་སྦྱིན་པའི་གཏམ་མཛད་དོ་གསུངས་ཏེ་ལེ། འོ་ད་ཐུབ་པ་རྫོགས་པའི་སངས་རྒྱས་བཀའ་དྲིན་ཅན་ནི་ང་ཏང་ཕ་རོལ་ཏུ་ཕྱིན་པ་དྲུག་སྟན་ན་མཛད་ཟ་ན་ལེ། གོ་མ་རང་སྦྱིན་པ་བཏང་དགོས་ཤེས་ཡིན་ནོག་ཧེ་མོལ་ཏེ་གསུང་བ་མཛད་དེ་ནོག། དེ་ཅི་ཕིའ་གསུང་བ་མཛད་དེ་ནོག་ཟེར་ན་ལེ། མི་སུ་དང་སུ་ཞིག་ཡིན་ན་སྐྱིད་པོ་མི་དགོས་མཁན་ཅིག་མ་ནི་མེད་ད་ནོག། སྐྱིད་པོ་དགོས་ཟེར་ན་རྒྱུ་ནོར་དཔལ་འབྱོར་ཕུན་སུམ་ཚོགས་པ་ཅིག་ཡོང་དགོས་ས་ནོག། རྒྱུ་ནོར་དཔལ་འབྱོར་ཕུན་སུམ་ཚོགས་པ་ཟེར་ཤེས་པོ་ང་ཏང་འབད་རྩོལ་གཅིག་པོ་བརྟེན་ཏེ་ཡོང་ཅེས་ཡིན་ནོག་ཟེར་ན་དེ་བོ་ཡོང་ཐུབ་བ་མ་ནོག་མ་ལ་ནོག། བསོད་ནམས་རྒྱ་ཆེན་མོ་ཞིག་བསགས་དགོས་ས་ནོག། བསོད་ནམས་བསགས་ཅེས་སི་ཐབས་ལ་སྦྱིན་པ་བཏང་ས་ནས་སང་ཕན་ཐོགས་ཆེ་ཞིག་མ་ནི་མེད་ཀ་ནོག། ང་ཏང་འཇིག་རྟེན་ནི་མཁས་པས་ཟེར་ར་ནོག། སྦྱིན་པ་སྒོ་ནས་བཏང་ན་སྦྱིན་ཤུགས་སྐར་ཁུང་ན་ཟེར་ཏེ་རང་དེ་ནི་སྦྱིན་པ་རྒྱ་ཆེན་མོ་ཞིག་བཏང་ཐུབ་ན་དེའི་སྟོབས་ལ་བརྟེན་ཏེ་ལེ་ང་ཏང་ཅི་བསམ་དོན་ལ་འགྲུབ་ཐུབ་ཅེས་པོ་ཏན་ཏན་ཡོང་བ་ཀ་ནོག། དེ་བས་ང་ཏང་ཚང་མས་དེ་ནི་སེར་སྣ་སེམས་སེར་སྣ་རྩོག་པོ་བའི་ལག་ནས་འཕྲོགས་ཏེ་ལེ་དེ་ནི་མ་ང་ཏང་ཕངས་སེམས་མེད་པའི་ཐོག་ན་དེ་ནི་སྦྱིན་པ་སལ་ཅེས་ཤིག་བྱུང་ན་འོ་ད་དུ་མ་དྲག་པོ་ནོག། བསོད་བདེ་བསོད་ནམས་ཆེན་མོ་ཡིན་ནོག། སྲོག་སྐྱབས་སྦྱིན་པ་གཏོང་བ་དང་གསུངས་ཏེ་ལེ། ད་ལུས་ཀྱི་དགེ་བ་གསུམ་པ་བོ་ད་སྡོམ་པ་སྲུང་ཞིང་མོལ་ལ་ནོག། ང་ཏང་ནི་མི་ཚངས་པ་སྤྱོད་པ་སྤངས་ཏེ་ལེ་ད་སྡོམ་པ་སྲུང་ཅེས། ད་ང་ཏང་ཁྱིམ་པ་ཕོ་མོ་ཚང་མས་དེ་ནི་ག་ཟུག་ནི་སྡོམ་པ་སྲུང་ཅེས་ཟེར་ནོག་ཞུ་ན་ལེ། ད་ང་ཏང་བསྙེན་གནས་སྨྱུང་གནས་སི་སྡོམ་པ་སྲུང་ཅེས། ཚེས་བཟང་དུས་བཟང་ཀུན་ལ་ལེ་དེ་ནི་བསྙེན་གནས་སྨྱུང་གནས་སི་སྡོམ་པ་སྲུང་ཅེས་དང་། ལྷག་པར་དུ་དེ་ནི་དགེ་བསྙེན་ནི་སྡོམ་པའོ། ད་རང་རང་སོ་སོའི་སྟོབས་དང་ནུས་པ་དཔགས་ཏེ་སྣ་གཅིག་སྲུང་བའི་དགེ་བསྙེན་ན་ ནང་ག་སྲུང་བའི་དགེ་བསྙེན་ཡོངས་རྫོགས་དགེ་བསྙེན་ཟེར་ཏེ་ད་དགེ་བསྙེན་ནི་རིགས་མང་པོ་ཞིག་ང་དང་སྒྲུབ་བྱེད་སངས་རྒྱས་བཀའ་དྲིན་ཅན་ཐབས་མཁས་ཀ་ཐུགས་རྗེ་ཆེན་པོ་དང་ལྡན་ཏེ་བཞུགས་མཁན་ནི་བཞེས་ཏེ་ལེ། དེ་ཟུག་གི་ཐབས་བདེ་མོ་ང་དང་ལྟ་ན་མཛད་དེ་འདུག་བ་ལེ། དེའི་ནང་ནས་ང་དང་དེ་ནི་དགེ་བསྙེན་ནི་སྡོམ་པ་སྣ་རེ་པ་གཉིས་པ་སྲུང་མི་ཉན་ཆ་ཞིག་མ་ནི་མེད་ཀ་ནོག་ལེ། ད་དེ་ཙོགས་དེ་ནི་སྡོམ་པ་རྒྱལ་ལ་ཅི་ཚོ་སྲུང་ཅེས་དང་ལྷག་པར་དུ་ང་དང་ཁྱིམ་པ་ཕོ་མོ་ཚང་མས་ལོག་གཡེམ་པོ་མ་ནི་སྤང་མཛད་དགོས་ཤེས་པོ་མ་ཁག་ཅན་ཡིན་ནོག་མོལ་ལ་ནོག། འོ་ར་ལོག་གཡེམ་སྤང་ཅེས་པོ་དེ་ནི་དགེ་བ་གསུམ་པ། དེ་ནི་ད་དེ་ཙོགས་དེ་ནི་སྡོམ་པ་སྲུང་ཞིང་། འོ་བདེན་པར་སྨྲ་བ། འོ་ད་བདེན་པར་སྨྲ་བ་གསུངས་ན། ད་ང་དང་ཡིན་དེ་ནི་རྫུན་བཏང་ཅེས་པོ་སྤངས་ཏེ་ལེ། ང་དང་ཡས་པ་ཙོགས་ཤིག་ཐུགས་ཡང་ཙོགས་ཤིག་ཕི་ཡང་རྫུན་བཏང་ཅེས་པོ་སྤངས་ཏེ། དེ་ནི་བདེན་པ་དྲང་པོ་རྒྱལ་ལ་ཅོས་ཏེ་བཤད་ཅེས། བདེན་པ་མི་སྤེ་ར་དྲང་པོ་བཤད་མཁན་ཅིག་དང་རྫུན་མ་ནི་མི་བཏང་མཁན་ཅིག་དྲང་པོ་བཤད་མཁན་ཅིག་ཡིན་ན་ལེ་ཚང་མས་ཡིད་ཆེས་བོར་ཅེས། དེ་མི་ཁོ་རང་པོ་མ་ནི་གསེར་ཙོགས་མཐོང་ཅེས། དེ་ཟུག་གི་དེ་ནི་ཕན་ཐོགས་ཆེན་མོ་ཡོད་དེ་ནོག། བསོད་བདེ་བསོད་ནམས་མ་ཕན་ཐོགས་ཡོད་དེ་ནོག། དེ་བོ་ཐུགས་ལ་བོར་ཏེ་ལེ་དེ་ནི་ང་དང་ནམ་ཡིན་ན་དེ་ང་རྫུན་མ་ནི་མི་བཏང་ཟེར་ཏེ་ལེ། རྫུན་སྤངས་ཏེ་ལེ་ངས་བདེན་པ་བཤད་དེ་དྲང་པོ་བཤད་དེ་ཟེར་ཏེ་ང་དང་དམ་བཅའ་བོར་ཅེས་པོ། དེ་ནི་དགེ་བ་གསུམ་པ་བོ་བཞི་པ་བོ་ཡིན་ནོག། དེ་ན་ནང་བཞིན་ལ་འཁོན་པ་སྡུམ་ཞིང་ཟེར་ཏོ། ད་འཁོན་པ་སྡུམ་ཟེར་ན་ལེ་ད་ང་དང་ནི་ཕྲ་མ་བཏང་ཅེས་པོ་སྤངས་ཏེ་འཁོན་པ་སྡུམ་ཅེས། ཕྲ་མ་ཟེར་ན་གཅིག་དང་གཅིག་གི་བར་ལ་ཧྲུག་རྒྱལ་བཏང་ཅེས་པོ་ཡིན་ན་ལེ། ཧྲུག་རྒྱལ་བཏང་ཅེས་པོ་སྤངས་ཏེ་ལེ་ཀ་འཁོན་ཏེ་ཡོད་འགྲོ། ང་དང་སྲང་ཁྱིམ་མཚེས་སི་བར་ལ་འཁོན་ཏེ་ཡོད་འགྲོ། འོ་ད་ཕ་མ་སྤུན་ཟླའི་བར་ལ་འཁོན་ཏེ་ཡོད་འགྲོ། བཟའ་ཚང་སི་བར་ལ་འཁྲུགས་ཏེ་ཡོད་འགྲོ། འོ་ད་བླ་མ་སློབ་མའི་བར་ལ་ནི་གཅིག་ཐུགས་འཁྲུགས་ཏེ་ཡོད་འགྲོ། དགོན་སྡེ་གཅིག་དང་གཅིག་གི་བར་ལ་ཐུགས་འཁྲུགས་ཏེ་ཡོད་འགྲོ། འོ་ད་དེ་ཙོགས་ཀུན་ལ་ལེ་ང་དང་སྤེ་ར་བདེ་མོ་བཤད་དེ་ཀ་ཟུག་ཐབས་མཁས་པའི་ཐོག་ན་ལེ། ཡང་ང་དང་རང་ནི་ཅོ་ན་ལེ་དེ་ནི་ང་པེ་ནེ་ཅིག་མི་ཐོབ་པ་ཧེ། ད་ཨི་ཙོགས་འཁོན་པ་སྡུམ་ཐུབ་ན་ང་ཅིག་སྐད་གྲགས་ཤིག་མི་ཆ་ཧེ་ཟེར་ར་ཙོགས་དེ་ཟུག་རང་འདོད་དང་མཉམ་པོ་ཅོ་ན་ནི་ཕན་ཡོན་དེ་ཙམ་ཐོབ་པ་མེད་ཀ་ནོག། རང་འདོད་མ་ནི་མེད་པའི་ཐོག་ན་ལེ་དེ་ནི་འཁོན་པ་རྒྱལ་ལ་ཅོས་ཏེ་སྡུམ་ཐུབ་ན་ལེ། མ་བསོད་བདེ་བསོད་ནམས་ཆེན་མོ་རང་ཚེ་རབས་མི་ཚེ་རབས་ན་དགེ་བའི་བཤེས་གཉེན་ཀུན་དང་མཇལ་ཅེས་དང་། ལྷག་པར་དུ་དེ་ནི་རང་བསོད་བདེ་བསོད་ནམས་རྒྱ་ཆེན་མོ་འཕེལ་ཏེ་ནང་སང་ལ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་ཐབས་ཟབ་མོ་ཡོད་ཀྱང་། དེ་བས་དེ་ནི་འཁོན་པ་སྡུམ། དེ་ནི་ཞི་དུལ་དྲང་པོ་མེད་གསུང་མཁན་ནི་ཞི་དུལ་ཟེར་ན་ད་ང་དང་ངག་འཁྱལ་སྤངས་ཏེ་ལེ་ཞི་ཞིང་དུལ་བའི་ཐོག་ན། འོ་ད་ང་དང་ཕྱི་ནང་པ་སང་རྫུན་སྤངས་ཏེ་ལེ་དྲང་པོ་ཟེར་ཅེས། དེ་ནི་ཕྲ་མ་སྤངས་ཏེ་ལེ་དེ་ནི་འཁོན་པ་སྡུམ་ཅེས། འོ་ད་ཚིག་རྩུབ་སྤངས་ཏེ་ལེ་དེ་ནི་ང་དང་ཞི་ཞིང་དུལ་བ། སེམས་མ་ཞི་དུལ་དང་མཉམ་པོ། དེ་ནི་མ་སེམས་འཇམ་པོ་བདེ་མོ། ལྷག་པར་དུ་ང་དང་ལགས་ཟེར་ན་ཕྱི་ཐག་མང་པོ་ཞིག་བཀོལ་ཅེས་ཡོད་དེ་ནོག། ཡ་རབས་པའི་ཚིག་མང་པོ་ཞིག་བཀོལ་ཅེས་ཡོད་དེ་ནོག། ད་དེ་ཙོགས་དེ་ནི་སྐྱོད་ས་ལེ་འདོན་ས་ལེ་བཞུགས་ས་ལེ་ཟེར་ར་ཙོགས། དེ་ན་ཙོགས་ལ་ཕྱི་ཐག་མང་པོ་ཞིག་འདུག་ག་ལེ། འོ་ད་དེ་ཕྱི་ཐག་ཀུན་ངས་དུས་རྒྱུན་ནང་ཞུ། ང་དང་ཚང་མའི་ནང་སང་སེ་ནང་ལེ། ད་ནང་སང་ཁ་ཅིག་གི་ནང་ལེ་བདེན་པ། ནི་ཡ་རབས་སི་ཚིག་བཀོལ་ཏེ་ལེ་དེ་ཙོགས་ཚང་མ་ལ་ལྡན་ཞིག་པ་ཧ་ལ་བསམ་ཅེས་ཤིག་ང་དང་མ་མཐོང་བ་ཙམ་ཞིག་གི་ཡིད་འཕྲོག་ཅེས་ཤིག་དང་དེ་ནང་སང་ཙོགས་པོ་ཚང་མ་ལ་ལྡན་ཞིག་པ་བསམ་སྟེ་སྨོན་ལམ་བཏབ་ཅེས་ཤིག་དེ་ཙོགས་ཡོང་འདུག་ཧ་ལ་ཡུལ་ཁ་ཅིག་ཡིན་ན། འོ་ད་དེ་ཙོགས་ཡོང་ཅེས་ཤིག་གི་ཐབས་མཛད་དེ་ལེ་ང་དང་ཚང་མས་དེ་ནི་ནང་སང་ཁོ་རང་མ་སྤེ་ར་ས་ཅེས་བདེ་མོ་ལོབ་དགོས་ཤེས། དེ་ན་ཙོགས་ལ་ང་དང་ད་དགེ་རྒན་ཅིག་ཡིན་ནའང་ལེ་ཕྲུ་གུ་ཚང་མ་ལ་དེ་ནི་ཕྱི་ཐག་པོ་ལྷབ་པ་མཛད་དགོས་ཤེས་མ་ཁག་ཅན་འདུག་ག་ལེ། དང་དེ་རིང་ང་དང་ཕྱི་མི་མ་དཔོན་པོ་ཆེན་མོ་འོ་ན་དེ་ནི་གསུང་བཤད་ཀུན་སལ་ཟ་ན་ལེ་ངས་མཛད་ད་པ་ངས་མ་ལད་པ་ཟེར་མཁན་ཙོགས་ད་དེ་ཙོགས་ངོ་ལ་ཀ་ན་མང་པོ་མཐོང་འདུག་ག་ལེ། འོ་ད་དེ་ང་དང་ཆུང་ཟ་ན་དེ་ནི་ཕྱི་ཐག་པོ་མ་བཀོལ་ཀ་ནས་བཞེས་ཏེ་ལེ་ད་ཕྱི་མི་ཆ་ཞིག་དང་མཉམ་པོ་ལ་ཕྱི་ཐག་པོ་ཁོང་རང་ཅིག་ལྷབ་མཁན་བཅོས་ཏེ་གསུངས་ཏེ་ནོག་པ། དེ་བོ་མགོ་ལོག་གསུངས་ཏེ་དེ་ནི་ཡང་ཨུལ་ཊ་མོ་ལིན་ཁོང་རང་དེ་ནི་ཕྱི་ཐག་འགྱུར་ཆ་རུ་བ་ལེ། འོ་ད་དེ་ཙོགས་མི་ཆ་ཅེས་སི་ཕི་ཡ་དེ་ནི་ང་དང་ཕྱི་ཐག་པོ་ཀ་ཟུག་བཅོས་ཏེ་ངོ་ཤེས་ཟ་ན་ཀ་ཟུག་ཞིག་མོལ་དགོས་ས། རང་ཡིན་དེ་ནི་ཕྱོགས་ལ་ཀ་ཟུག་ཞིག་མོལ་དགོས་ས། དེ་ཟུག་གི་དེ་ནི་ཚིར་ཀ་མོ་བདེ་མོ་མང་པོ་ཞིག་ཚིར་ཀ་ཡོད་དེ་ནོག་ལེ། འོ་ད་དེ་ཀུན་དེ་ནི་བཀོལ་ལ་མཛད་ཅེས་པོ་མ་ཁག་ཅན་ཡིན་ནོག་མོལ་ལ་ནོག། ཞི་དུལ་དྲང་པོར་སྨྲ་གསུངས། དོན་དང་ལྡན་པའི་གཏམ་བརྗོད་འདོད་པ་ཆུང་། འོ་ད་ང་དང་ངག་འཁྱལ་པོ་སྤངས་ཏེ་ལེ་དོན་དང་ལྡན་པའི་གཏམ། དེ་ དེ་ནི་ང་དང་ད་ངག་འཁྱལ་ཟེར་མཁན་པོ་ང་དང་དགོས་འདོད་མེད་མཁན་ནི་སྤེ་ར་ཚང་མ་ཟེར་ཡིན་འདུག་ཅེས་པ་ཡིན་ནོག་ལེ། འོ་ད་དགོས་འདོད་མེད་མཁན་ནི་སྤེ་ར་ཚང་མ་ཟེར་ཡིན་མ་འདུག་པ། དེ་ནི་ཅིག་དོན་དང་ལྡན་པའི་གཏམ། ཁ་འདོན་བཟླས་བརྗོད་ལ་བརྩོན་ཅེས་དང་ཚེ་འདི་དང་ཕྱི་མ་ཕན་ཅེས་སི་དེ་ནི་སྤེ་ར་བཟང་པོ་རྒྱལ་ལ་དེ་ཟུག་ཚང་མ་ང་དང་སྐོར་ལ་མཛད་དགོས་སོ་ནོག། དོན་དང་ལྡན་པའི་གཏམ་བརྗོད་གསུངས་ཏེ། འོ་ད་དེ་ཁེ་ཏོག་འདོད་པ་ཆུང་ཟེར་ཏེ་ལེ་ད་ང་དང་བརྣབ་སེམས་པོ་སྤངས་ཏེ་ལེ་འདོད་ཆུང་ཆོག་ཤེས་ལ་བསླབ་ཅེས། འོ་ད་ཟ་རྒྱུ་འདུག་འཐུང་རྒྱུ་འདུག་གོན་རྒྱུ་འདུག་འདི་ཡོག་འདི་ཡོག་ད་མ་མིའི་འདོད་པ་ཚིམ་རྒྱུ་མ་ནེ་མེད་ཀྱག། 10་འབྱོར་ན་ལེ་100་འབྱོར་དགོས་ས་རག་སོང་ནོག། 100་འབྱོར་ན་ལེ་1000་འབྱོར་དགོས་ཤེས་རག་སོང་། འོ་ད་སྟོང་ཁ་ཅིག་འབྱོར་འབུམ་ཁ་ཅིག་འབྱོར་ན་ལེ་འབུམ་མང་པོ་འབྱོར་དགོས་ཤེས་སོང་། འོ་ད་འབུམ་ཁ་ཅིག་ཚོ་རེ་འབྱོར་ར་ཅིག་ད་མཉམ་པོ་ནི་འོ་ད་མ་ཀ་རོར་ཁ་ཅིག་འབྱོར་ཤེས་ཟེར་དེ་ནི་འདོད་པ་ཡོང་། དེ་ཚོ་ག་འཕེལ་ལེན་འཕེལ་ལེན་འཕེལ་ལེན་སོང་སྟེ་དེ་ནི་མ་འདོད་པ་ཟེར་མཁན་པོ་འགང་རྒྱུ་མ་ནེ་མེད་ཀྱག། དེ་བས་ཡ་དེ་ནི་ང་དང་འདོད་ཆུང་ཆོག་ཤེས་ལ་བསླབ་ཅེས། དེ་ནི་གནོད་སེམས་སྤངས་ཏེ་ལེ་བྱམས་པ་དང་སྙིང་རྗེ་སྒོམ་ཅིང་། དེ་ནི་ཆོས་ལ་སྤྱོད་ཅེས། འོ་ད་དེ་ནི་ད་བྱམས་དང་སྙིང་རྗེ་སྒོམ་ཅིང་ཟེར་མཁན་པོ་གནོད་སེམས་པོ་སྤངས་ཏེ་ལེ་བྱམས་པ་དང་སྙིང་རྗེ་སྒོམ་ཅེས། འོ་ད་དེ་ནི་ང་དང་ལོག་ལྟ་བོ་སྤངས་ཏེ་ལེ། དེ་ནི་ལས་རྒྱུ་འབྲས་ལ་ཡིད་ཆེས་བོར་ཅེས། ཚེ་སྔ་ཕྱི་ལས་རྒྱུ་འབྲས། འོ་ད་དེ་ནི་ཡང་དག་པའི་ལྟ་བ། དེ་ནི་ལས་རྒྱུ་འབྲས་ལ་དེ་ནི་ཡིད་ཆེས་བོར་ཅེས་པོ་ཡང་དག་པའི་ལྟ་བ་ཞུ་ནོག་ལེ། འཇིག་རྟེན་པའི་ཡང་དག་པའི་ལྟ་བ་བོ་རྒྱུ་འབྲས་ཡིད་ཆེས་ཀྱི་ལྟ་བ་ཞུས་ཏེ་ལེ། འོ་ད་དེ་ནི་ལྟ་བ་ལོག་པ་བོ་སྤངས་ཏེ་ལེ་རྒྱུ་འབྲས་ཡིད་ཆེས་ཀྱི་ལྟ་བ་སྤང་ཅེས་པོ་ལ་དེ་ནི་ཆོས་ལ་སྤྱོད་གསུངས་ཏེ་ཡིན་ཀྱག། འོ་ད་དེ་ཙོགས་དེ་ནི་དགེ་བ་གང་སྒྲུབ་ཀུན་ལ་ཡི་རང་ངོ་གསུངས་ཏེ་ལེ། ད་དག་ས་ང་དང་དཔེ་བོར་ན་ཁོང་ང་དེ་ནི་ངག་གི་མི་དགེ་བའི་ནང་ང་ལེ། དེ་ནི་ང་དང་རྒྱལ་སྲས་ཐོགས་མེད་བཟང་པོ་གསུངས་ཏེ་ཡོང་མི་རུང་ལེ། སྨྲ་བ་མང་པོ་མི་དགེ་སྐད་ཆ་ཅན། དེ་མ་སྐྱེས་ཀྱང་དོན་མེད་དུས་འདའ་བས། རང་དང་གཞན་ལ་ཕན་ངན་མ་གཏོགས་པ། སྨྲ་བརྗོད་གཏོང་བ་བརྩོན་འགྲུས་གྲོགས་སུ་བྱེད་གསུངས་ཏེ། འོ་ད་དེ་གསུང་མཁན་ནང་བཞིན་ན་ང་དང་སྨྲ་བ་མང་པོ་ཟེར་རིན་འདུག་ན་སྤེ་ར་མང་པོ་ཟེར་རིན་འདུག་ན་ལེ། འོ་ད་དེ་ནི་མི་དགེ་བ་མང་པོ་ཞིག་འཕེལ་ཏེ་ཡོང་བ་ཀ་ནོག། གལ་ཏེ་མི་དགེ་བ་མང་པོ་མ་འཕེལ་ན་ལེ་དེ་ནི་ང་དང་ངག་འཁྱལ་མང་པོ་ཟེར་རིན་འདུག་ན་ལེ། ང་དང་ཚེ་འདི་དགོས་པའི་ལས་སང་མ་འགྲུབ། ཚེ་ཕྱི་མ་དགོས་པའི་ཆོས་སང་མ་འགྲུབ། མི་ཚེ་དོན་མེད་ལ་མི་ཚེ་རྨི་ལམ་ཙོགས་ཤིག་མཐོང་ཚེ་ཞིག་མ་ནི་ཡོད་མེད་ཀ་ནོག། དེ་བོ་དོན་མེད་ལ་ང་དང་མི་ཚེ་ཟད་ཅེས་ཅེས་འཇིགས་པ་ཡོད་ཀ་ནོག། དེ་བས་དེ་ནི་རང་དང་གཞན་ལ་ཕན་ངན་མ་གཏོགས་པ། སྨྲ་བརྗོད་གཏོང་བ་བརྩོན་འགྲུས་གྲོགས་སུ་བྱེད་གསུངས་ཏེ་ཡོང་འདུག། འོ་ད་དེ་བོ་འདི་ནི་ང་དང་ཐུགས་ལ་བོར་ཏེ་ལེ་དོན་དང་ལྡན་པའི་དམ་པའི་ཆོས་དང་ཕ་རོལ་པོའི་མྱ་ངན་ཚངས་པའི་གཏམ་དང་ལམ་ལ་བཟོད་པའི་གཏམ་བརྗོད་པ་དང་། ཤུགས་ཀྱིས་འབྱུང་ན་དངོས་གྲུབ་འདོད་པ་ཆེ་ན་རང་སྐྱོང་ཟེར་བ་ལྟར་ཡིན་པས་འདོད་པ་ཆུང་ཞིང་། གང་བྱུང་དེ་ཕྱོགས་ལ་བསླབ་པ་དང་། གནོད་སེམས་ཕྲ་མོའང་མི་བྱ་བར། བྱམས་པ་དང་སྙིང་རྗེ་སྒོམ་ཞིང་། རྒྱུ་འབྲས་ལ་ཡིད་ཆེས་པའི་སྒོ་ནས་དགེ་ཆོས་ལ་སྤྱོད་པ། དགེ་བ་དེ་རྣམས་གང་གིས་བསྒྲུབས་པ་ཀུན་ལ་རྗེས་སུ་ཡི་རང་ངོ་གསུངས་ཏེ། འོ་ད་ཁོང་རང་འགྲེལ་པའི་ནང་ནས་འོ་ད་དེ་ཟུག་གསུངས་མཛད་དེ་ཡོད་དེ་ནོག། འོ་ད་དེ་ཙོགས་ཐུགས་ལ་བཞག་མཛད་དེ་ལེ་དེ་ནི་ང་དང་ནི་རྗེས་སུ་ཡི་རང་ག་ཟུག་དེ་ནི་དགེ་བ་སྒྲུབ་མཁན་ཚང་མ་ལ་དེ་ནི་རྗེས་སུ་ཡི་རང་ཕུལ་ལ་མཛད་ཐུབ་ན་ལེ་དེ་ནི་བསོད་བདེ་བསོད་ནམས་བསགས་ཅེས་སི་ཐབས་མཆོག་ཏུ་གྱུར་པ་ཡིན་ནོག་ཞུས་ཏེ། ད་རྗེས་སུ་ཡི་རང་བའི་ཡན་ལག་པོ་དེ་ཙམ་ཞིག་གི་དེ་ནི་ཐོག་ནས་ཞུས་ཏེ་ཡིན། དེ་ནི་ཚང་མས་དེ་བོ་གསན་ན་མཛད་དེ་ལེ་ཡང་ཧ་མི་གོ་མཁན་དེ་ཟུག་ཡོད་ན་ལེ་དེ་ནི་ཉེ་ཆར་རེ་དྲི་བ་བོར་ར་མཛད་ནའང་འགྲིག། དེ་ནི་ཐུགས་རྗེ་ཆེ། དེ་ཙམ་ཞིག་ཐུགས་ལ་བཞག་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ཡ་ཇུ་ལེ།